ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີເອັຟຊີທຸກທ່ານເນາະຄ່ະ. ກັບມາພົບມາພໍ້ກັບເຈ້ຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບເນາະ. ຄລິບນີ້ເຈ້ຕາກໍຈະວາງແນວທາງຂອງຮ່ານ້ອຍຄ່ະ. ຮ່ານ້ອຍມີທຸກມື້ ອອກທຸກມື້ເນາະຄ່ະ. ຮູດສາມນ້ອຍໃນຊ່ອງຂອງເຈ້ຕາພາລວຍ ແລ້ວກໍມີສີ່ຊຽນຄ່ະ. ຈະມີເຈ້ປາກແດງ, ອ.ສົມໃຈ, ແນວທາງພໍ່ເກັ່ງ, ເຈ້ຕາພາລວຍຄ່ະ. ມີສີ່ຊຽນທຸກມື້ເນາະຄ່ະ. ມາລຸ້ນກັນ ມື້ນີ້ວັນທີ 26 ຄ່ະ 26 ມາໄປໃໝ່ໄປຕໍ່ກັບຮູດສາມນ້ອຍ. ເຫັນຢູ່ນີ້ເຈ້ປາກແດງຄ່ະ ປະຫວັດຂອງເພິ່ນ ເຈ້ປາກແດງວັນທີ 25 ທີ່ຜ່ານມາເນາະຄ່ະ. ຂອງເຈ້ປາກແດງເຂົ້າໄປຢູ່ລອບໜຶ່ງຄ່ະ ລອບປົກກະຕິ ບົນສາມຕົວອອກ 938 ລ່າງ 29 ຂອງເຈ້ປາກແດງເຂົ້າໄປ 92 ແລ້ວຄ່ະ. ເຂົ້າໄປໂຕກັບ ເຂົ້າໄປໜຶ່ງລອບເນາະ ລອບປົກກະຕິ ວິ່ງຮູດ 92. ເອັຟຊີຂອງເຈ້ປາກແດງເປັນຈັ່ງໃດຄ່ະ? ໄດ້ຕາມເພິ່ນບໍ່? ວັນທີ 25 ທີ່ຜ່ານມາ ໄດ້ນຳເພິ່ນບໍ່ຄ່ະ? ໂຊກດີກໍດີໃຈນຳເດີຄ່ະ ໃຜໄດ້ໃຜໝານ ຖ້າມີໃຜຕາມເນາະ ດີໃຈດ້ວຍເນາະຄ່ະ. ຖ້າຍັງບໍ່ທັນໄດ້ ເຮົາກໍໄປໃໝ່ໄປຕໍ່ມື້ນີ້ຄ່ະ. ມາໄປຕໍ່ກັບເຈ້ປາກແດງ ວັນທີ 26 ແຄປໜ້າຈໍຄ່ະ ໃຜຈະໄປຕໍ່ກັບເຈ້ປາກແດງ ເອົາໄວ້ລຸ້ນມື້ແລງສາມນ້ອຍເນາະຄ່ະ. ກາບຂອບບຸນຂອບຄຸນເຈ້ປາກແດງຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງຄ່ະ. ກາບຂອບພະຄຸນເປັນຢ່າງສູງ. ວິ່ງຮູດຄ່ະ ເຈ້ປາກແດງເພິ່ນໃຫ້ມາ ຮູດສາມນ້ອຍ 7 ກັບ 2 ຄ່ະ 7 ກັບ 2. ສອງໂຕສີ່ຫາງຄ່ະ 46 45 02 72 ເບິ້ນ 77 22 ຄ່ະ. ສາມໂຕສາມຫາງຄ່ະ 746 772 772 722 ຄ່ະ. ວິ່ງຮູດ 7 ກັບ 2 ເດັ່ນເທົ່າກັນ. ສອງໂຕສອງຫາງຄ່ະ 46 72 ເບິ້ນ 772. ເຈ້ປາກແດງຄ່ະ ໃຜຈະໄປຕໍ່ ຮູດສາມນ້ອຍເນາະຄ່ະ. ລອບແລກກໍຈະເປັນພິເສດຄ່ະ 5 ໂມງເຄິ່ງ, ລອບທີສອງປົກກະຕິ 6 ໂມງເຄິ່ງ, ລອບທີສາມວີໄອພີ 1 ທຸ່ມເຄິ່ງຄ່ະ. ຮູດສາມນ້ອຍ ຮ່ານ້ອຍມີທຸກວັນຄ່ະ ມີທຸກມື້ ໃຫ້ລຸ້ນທຸກມື້ຄ່ະ ມີໃຫ້ລຸ້ນທຸກມື້. ເອົາ ຕໍ່ໄປຄ່ະ ຕໍ່ໄປເປັນຂອງແນວທາງພໍ່ເກັ່ງຄ່ະ. ເລກທຸກຕົວເອົາມາວາງເພື່ອເປັນແນວທາງຄ່ະ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງ. ຮັບຊົມຮັບຟັງເປັນພຽງແນວທາງເນາະຄ່ະ. ແນວທາງພໍ່ເກັ່ງຂອງຮ່ານ້ອຍມື້ວານນີ້ 25 ເນາະ ຂອງເພິ່ນຫຼຸດໄປ. ກາບຂໍໂທດຂໍອະໄພເອັຟຊີ ທີ່ແນວທາງເພິ່ນບໍ່ເດີນບໍ່ເຂົ້າເນາະຄ່ະ. ຮູດສາມນ້ອຍວັນທີ 25 ມື້ວານນີ້ ຂອງແນວທາງພໍ່ເກັ່ງໄມ່ເດີນເນາະຄ່ະ. ກາບຂໍໂທດຂໍອະໄພແທນເພິ່ນ. ກາບຂອບບຸນຂອບຄຸນແນວທາງພໍ່ເກັ່ງຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ. ກາບຂອບພະຄຸນຫຼາຍໆຄ່ະ. ເອັຟຊີມາໄປໃໝ່ຕາມຕໍ່ ແຄປໜ້າຈໍໄວ້ພິຈາລະນາມື້ແລງຄ່ະ. ຮູດສາມນ້ອຍເນາະ ຮູດສາມນ້ອຍ ແນວທາງພໍ່ເກັ່ງ. ວິ່ງຮູດຄ່ະ ເພິ່ນໃຫ້ມາ 5 ກັບ 0. ສອງຕົວຄ່ະ ສີ່ຫາງ 50 51 02 03 ເບິ້ນ 55 ກັບ 00. ສາມຕົວຄ່ະ ສາມຫາງ 503 051 500. ວິ່ງຮູດຄ່ະ 50 5 ກັບ 0 ເດັ່ນທໍ່ກັນ ເພິ່ນວົງກົມໃຫ້ເນາະ ເດັ່ນເທົ່າກັນຂອງພໍ່ເກັ່ງ 50 ກັບ 02 ຄ່ະ ເພິ່ນເນັ້ນໃຫ້ 50 ກັບ 02. ຫາງດຽວຄ່ະ 500. ແນວທາງພໍ່ເກັ່ງຮູດສາມນ້ອຍ ໃຜຈະໄປຕໍ່ຕຽມແຄປໜ້າຈໍຄ່ະ. ຊອບກໍຈັດ ຂັດກໍຜ່ານເນາະ. ຮານອຍມີທຸກວັນ ອອກທຸກວັນຄ່ະ. ຊ່ອງເຈຕາກະຮູດສາມນອຍທຸກມື້ ລອບພິເສດ ລອບປົກກະຕິ ລອບ VIP ຄ່ະ ຊ່ອງຂອງເຈຕາ. ມາໄປຕໍ່ຄ່ະ ເປັນຂອງໃຜ? FC ໃໝ່ທີ່ເພິ່ງເຂົ້າມາເນາະຄ່ະ ຖ້າເຂົ້າມາເຫັນເນາະ ຜ່ານເຂົ້າມາເຫັນຄລິບນີ້ ຖ້າຊອບກະຍັງບໍ່ທັນກົດຕິດຕາມ ຝາກກົດຕິດຕາມເນາະຄ່ະ ຝາກກົດຕິດຕາມ ກົດຫົວໃຈ ກົດໄລ ກົດແຊເນາະຄ່ະ. ກາບຂອບພະຄຸນຫຼາຍໆ ແລ້ວຢ່າລືມກົດກະດິ່ງແຈ້ງເຕືອນເດີຄ່ະ FC ຈະບໍ່ໄດ້ພາດຄລິບໃໝ່ໆຂອງເຈຕາລົງໄປເນາະ ລົງໄປປຸບກໍຈະໄດ້ເຫັນປັບເນາະຄ່ະ. ເຈຕາຄ່ະ ວັນທີ 25 ທີ່ຜ່ານມາ ໂອ້ ກາບຂໍອະໄພ ວັນທີ 25 ທີ່ຜ່ານມາຄ່ະ ເຈຕາຫຼຸດໄປອີກແລ້ວພີ່ນ້ອງ ກາບຂໍອະໄພຫຼາຍໆ ຂອງເຈຕາບໍ່ເດີນບໍ່ເຂົ້າເນາະ ໄມ່ມາເລີຍເນາະຄ່ະ. ວິ່ງຮູດສອງໂຕບໍ່ເດີນບໍ່ເຂົ້າຄ່ະ ກາບຂໍໂທດຂໍອະໄພ FC ມາໄປໃໝ່ ໄປຕໍ່ວັນທີ 26 ເປັນມື້ນີ້ຄ່ະ ໄປຕໍ່ກັບເຈຕາ ກາບຂໍອະໄພຫຼາຍໆ ແນວທາງບໍ່ເຂົ້າເນາະ. ຮູດສາມນອຍຄ່ະ ເຈຕາພາລວຍ ວິ່ງຮູດ 8 ກັບ 1 ຄ່ະ 8 ກັບ 1 ສອງໂຕສີ່ຫາງຄ່ະ 80 81 14 15 ເບິ້ນຄ່ະ 88 ຫາງດຽວຄ່ະພີ່ນ້ອງ ເຈຕາໃຫ້ຫາງດຽວ 88 ສາມໂຕຄ່ະ ສາມຫາງ 188 814 115 ຄ່ະ ວິ່ງຮູດ 8 ກັບ 1 ເດັ່ນທໍ່ກັນເດີຄ່ະ ສາຍວິ່ງສາຍຮູດຂອງເຈຕາ 81 ກັບ 15 ຄ່ະ ເນັ້ນສອງຫາງສອງຕົວ 188 ຄ່ະ ສາມຕົວຂອງເຈຕາພາລວຍ ໃຜຈະຕາມຕໍ່ ແຄປໜ້າຈໍໄວ້ຄ່ະ ພິຈາລະນາມື້ແລງເນາະ ຮານອຍມີທຸກວັນສາມລອບ ຮູດສາມນອຍຄ່ະ. ໄປຕໍ່ ເປັນຂອງ ອ.ສົມໃຈຄ່ະ ອ.ສົມໃຈເພິ່ນກໍເຂົ້າໄປຢູ່ເດີຄ່ະພີ່ນ້ອງ ເຂົ້າໄປຢູ່ຄ່ະ ໜຶ່ງລອບ ຮານອຍຂອງວັນທີ 25 ເນາະ ວັນທີ 25 ອ.ສົມໃຈ ຮູດສາມນອຍ ຂອງເພິ່ນເຂົ້າໄປຢູ່ຄ່ະ VIP ບົນສາມໂຕອອກ 50763 ສອງໂຕ 63 ຂອງ ອ.ສົມໃຈ ເຂົ້າໄປໂຕກັບເນາະພີ່ນ້ອງ 36 ນ້ອຍອອກ 63 ເຂົ້າໄປລອບໜຶ່ງຢູ່ຄ່ະ ວິ່ງຮູດກໍມາສອງໂຕ ມາ 3 ກັບ 2 ຢູ່ເນາະ ສາມລອບ 36 ຮູດສາມນອຍຂອງ ອ.ສົມໃຈ ຄ່ະ ເປັນມື້ວານວັນທີ 25 ປະຫວັດເພິ່ນເນາະຄ່ະ ປະຫວັດຂອງເພິ່ນ ມາເບິ່ງຕໍ່ໄປໃໝ່ມື້ນີ້ຄ່ະ ກັບ ອ.ສົມໃຈ ກາບຂອບບຸນຂອບຄຸນ ອ.ສົມໃຈ ຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງ ກາບຂອບພະຄຸນເປັນຢ່າງສູງຄ່ະ ອ.ສົມໃຈເນາະ. ໄປຕໍ່ຄ່ະ ວິ່ງຮູດ 4 ກັບ 0 ສອງໂຕສີ່ຫາງ 40 45 03 02 ຄ່ະ ເບິ້ນ 44 ກັບ 00 ສາມໂຕ 046 030 002 ວິ່ງວ່າຊັ້ນ ວິ່ງຮູດ ວິ່ງເດັ່ນຄ່ະ ເດັ່ນ 4 ກັບ 0 ເນັ້ນ 46 ກັບ 03 ຄ່ະ ສອງຫາງ ສາມຕົວເນັ້ນຫາງດຽວ 030 ຄ່ະ ອ.ສົມໃຈ ຮູດສາມນອຍຄ່ະ ແນວທາງຂອງເພິ່ນ ໃຜຈະໄປຕໍ່ມື້ນີ້ວັນທີ 26 ຄ່ະ ຮູດສາມນອຍມື້ແລງ ໃຜຈະໄປຕໍ່ກັບເພິ່ນ ຕຽມແຄປໜ້າຈໍເນາະຄ່ະ ແຄປໜ້າຈໍ ໄປລຸ້ນກັນ ຮູດສາມນອຍເນາະຄ່ະ ແນວທາງພໍ່ເກັ່ງ. ກາບຂອບບຸນຂອບຄຸນແນວທາງພໍ່ເກັ່ງຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ ກາບຂອບພະຄຸນເປັນຢ່າງສູງເນາະຄ່ະ. ຄລິບນີ້ຂໍໃຫ້ພີ່ນ້ອງໂຊກດີກັບຮູດສາມນອຍເນາະຄ່ະ ຊ່ອງຂອງເຈຕາ ມີສີ່ຊຽນ ຮານອຍອອກທຸກວັນເນາະຄ່ະ ມີມາໃຫ້ລຸ້ນກັນທຸກມື້. ຊອບຂອງຜູ້ໃດກໍແຄປໜ້າຈໍຂອງຜູ້ນັ້ນເນາະຄ່ະ ຊອບກໍຈັດ ຂັດກໍຜ່ານ ແຄປໄວ້ໄປພິຈາລະນາ ລຸ້ນຕໍ່ໄປໃໝ່ ມີທຸກມື້ເນາະຄ່ະ ຮານອຍມີທຸກວັນເນາະ. ຄລິບນີ້ກໍຂໍໃຫ້ພີ່ນ້ອງໂຊກດີຄ່ະ ກັບຮູດສາມນອຍ ມື້ນີ້ຂໍໃຫ້ມີຄວາມສຸກຄ່ະ. ຂໍໃຫ້ສຸຂະພາບຮ່າງກາຍແຂງແຮງກັນທຸກຄົນ. ເດີນທາງໄປໃສກໍຂໍໃຫ້ປອດໄພຄ່ະ. ເດີນທາງໄປກໍຂໍໃຫ້ມີໂຊກ, ກັບມາຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ຄ່ະ. ຄລິບນີ້ກໍສະຫວັດດີຄ່ະ.